ହ୍ୟାଲୋ ଫ୍ରେଣ୍ଡସ୍, ତ ଯେନ୍ତା କି ଏତେ ଖରା ହଉଛେ ସମ୍ବଲପୁରରେ, ବହୁତ ମୁସ୍କିଲ ହେ ଘରୁ ବାହାରବାରଟା। ଯେନ୍ତା କି ଆମେ ପ୍ରିଫର କରୁଛୁଁ ଇଭିନିଂ ଟାଇମ୍ରେ ହିଁ କାହିଁ ଯିବାରଟା, ଲେକିନ୍ ଆମକୁ ଯଦି କିଛି ମାର୍କେଟରୁ ସାମାନ ଘିନବାର ପଡୁଛେ, ଯେନ୍ତା କି ଫ୍ରୁଟ୍ସ, vegetables, grocery item, grocery item ତ ଆମକୁ ନିୟର ବାଇ ଆମର୍ ସପ୍ରେ ମିଲିଯିବା, ବଟ୍ ଫ୍ରୁଟ୍ସ ଆଣ୍ଡ ଭେଜିଟେବଲ୍ସ ଲାଗି ଆମକୁ ମାର୍କେଟ ହିଁ ଯିବାର ପଡୁଛେ। ଆମେ ଏନ୍ତା କିଛି ଫେସିଲିଟି ମିଲତା ଯେନ୍ତା କି ଆମକୁ ଘରେ ବସି ବସି ମିଲି ଯାଏତା ବେଲେ କେତେ ବଢ଼ିଆ ହେତା ନା? ତ ହେନ୍ତେ ସମ୍ବଲପୁରରେ ଫର୍ଷ୍ଟ ଟାଇମ୍ ଖୋଲିଛେ ଗୁଟେ ଫ୍ରୁଟ୍ ଫି। ଦେଖୁନ୍ ତ, ଇ ମାନେ ପ୍ରୋଭାଇଡ଼ କରୁଛନ୍ ଫ୍ରୁଟ୍ସ ଆଣ୍ଡ ଭେଜିଟେବଲ୍ସ ଆଣ୍ଡ ଆଉ ବି ବହୁତ କିଛି। ମୁଇଁ ଆପଣମାନଙ୍କୁ ତାଙ୍କର ସ୍କ୍ରିନ୍ ସେୟାର କରିଦେମି, କାଣା କାଣା ପ୍ରୋଭାଇଡ଼ କରୁଛନ୍ ସେମାନେ ଯେ। ଫର୍ଷ୍ଟ ଟାଇମ୍ ସମ୍ବଲପୁରରେ ହେଇଛେ ଆଣ୍ଡ ହୋଲ୍ ସମ୍ବଲପୁରରେ ସେମାନେ ଡେଲିଭର କରୁଛନ୍ ଅନ୍ 50 ମିନିଟ୍ସରେ, ଅନ୍ ଟାଇମ୍ ଡେଲିଭର ଦେଇଦେବେ। ଆଉ ସେଟା ବି ବହୁତ ବଢ଼ିଆ କଥା, ଫ୍ରି ଡେଲିଭରି କରବେ ଆଣ୍ଡ ମାର୍କେଟରୁ ବହୁତ କମ୍ ପ୍ରାଇସ୍ରେ ଆପଣମାନଙ୍କୁ ଫ୍ରୁଟ୍ସ ଆଣ୍ଡ ଭେଜିଟେବଲ୍ସ ମିଲିଯିବା ଡେଫିନେଟଲି। ତ ୱେଟ୍ କେନ୍ଥି ଲାଗି କରିଛନ୍? ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରୁନ୍, ଲିଙ୍କ୍ ପ୍ରୋଭାଇଡ଼ କରିଛେଁ। ଏଣ୍ଡ ଯଦି କିଛି ବି ଆପଣମାନଙ୍କୁ ଇନକ୍ୱାରି ଦରକାର, ତ ଇନକ୍ୱାରି ଲାଗି ନମ୍ବର ବି ମେନସନ୍ କରିଛେଁ ଡେସ୍କ୍ରିପସନ୍ରେ, ଆପଣମାନେ ତାଙ୍କୁ ପଚରେଇ ପାରବେ କିଛି ବି। ଏଣ୍ଡ 5-10 ମିନିଟ୍ ଇଆଡ଼୍ ସିଆଡ଼୍ ହେଇପାରେ ଟାଇମ୍ରେ, ବଟ୍ ଏକ୍ଜାକ୍ଟଲି ସେମାନେ ଡେଲିଭର କରିଦେବେ ଆପଣମାନେ, ଅନ୍ ଟାଇମ୍ ଡେଲିଭର ଦେବେ। ସୋ ଦେଖୁନ୍, ମୋର୍ ଫ୍ରୁଟ୍ ଫି ଆପ୍ ଅନ୍ ହେଇଗଲା। ଆଉ ଓ ମାଇ ଗଡ୍, ବହୁତ କିଛି ଆଭେଲେବୁଲ୍ ଅଛେ ତାଙ୍କର ଇନୁ। ଆଉ first ever in Sambalpur, delivery within 50 minutes ସେମାନେ ପ୍ରମିସ୍ କରୁଛନ୍ ଦେବାରଟା। ଆଉ ଡେଫିନେଟଲି ଆପଣ ମାର୍କେଟରୁ ବହୁତ କମ୍ ପ୍ରାଇସ୍ରେ ଆପଣମାନଙ୍କୁ ଫ୍ରୁଟ୍ସ ଆଣ୍ଡ ଭେଜିଟେବଲ୍ସ ମିଳିଯିବା। ତ free delivery on order above 150, purchase କରବାର ଅଛି 150 ଏବଭ୍ କରୁନ୍ ଆଣ୍ଡ ଫ୍ରି ଡେଲିଭରି ଆପଣମାନଙ୍କୁ ମିଳିଯିବା। ଓ ଫାର୍ମ ଫ୍ରେଶ୍ ଫ୍ରୁଟ୍ସ, ଦେଖୁନ୍ ଏଥିରେ କାଣା କାଣା ଅଛି। ବହୁତ କିଛି ଫ୍ରୁଟ୍ସରେ ବି ବହୁତ କିଛି ଆଭେଲେବୁଲ୍ ଅଛି, ଭେଜିଟେବଲ୍ସ ବି ବହୁତ କିଛି ଆଭେଲେବୁଲ୍ ଅଛି, ଶାଗ ମାନେ ବି ଆଭେଲେବୁଲ୍ ମାନଙ୍କ। ଓ ଡ୍ରାଏ ଫ୍ରୁଟ୍ସ ବି ଆଭେଲେବୁଲ୍ ଅଛି। ଡ୍ରାଏ ଫ୍ରୁଟ୍ସ, କୋକୋନଟ୍, ୱାଓ, ହଁ, ମାନେ ଟମାଟୋ, ଅନିଅନ୍, ପଟାଟୋ ସବୁ ଅଛି। ଏଗ୍ସ ବି, ଆପଣମାନଙ୍କୁ ଏଗ୍ସର ଅପସନ୍ ବି ଦିଆହେଇଛି ଯେ ଆପଣମାନେ ପିସ୍ ନେବେ, ଡଜନ୍ ନେବେ ୟା ଟ୍ରେ ନେବେ, ସେଟା ଆପଣଙ୍କର ଉପରେ ଡିପେଣ୍ଡ କରୁଛି ଆପଣ କେତେ ନେବେ। ଲେକିନ୍ 150 ଏବଭ୍ କରବେ ଯଦି ଆପଣମାନଙ୍କୁ ମିଲିଯିବା ଫ୍ରି ଡେଲିଭରି। ଓ ଆପଣମାନଙ୍କୁ କୋକୋ କୋଲା ବି ଅଛି ଇନୁ, ମାନେ ସଫ୍ଟ ଡ୍ରିଙ୍କସ୍ ମାନେ ବି ଅଛି। ଫ୍ରୁଟ୍ ଫି ଆପ୍ସକେ ଇନଷ୍ଟଲ୍ କରୁନ୍ ଆଣ୍ଡ ଡେଫିନେଟଲି ଥରେ ଅର୍ଡ଼ର କରି ଦେଖୁନ୍, ବହୁତ ଭଲ ଲାଗବା ଆପଣମାନେ। ଆଉ ଫ୍ରେଶ୍ ଭେଜିଟେବଲ୍ସ ଆଣ୍ଡ ଫ୍ରୁଟ୍ସ ଲାଗି ତ ଆପଣମାନେ କରବେ ହିଁ କରବେ, ମାନେ ଯାହାକି ଘରେ ବସିକିନା ଦରକାର, ସେମାନେ ତ ସିଓର ଡେଫିନେଟଲି କରବେ ହିଁ କରବେ। ତ ଆପଣମାନେ ବି ଥରେ ଟ୍ରାଏ କରି ଦେଖୁନ୍।